బుద్ధి వంకర బుద్ధి ఊ అంటవా అమ్మవా ఊ అంటవా అమ్మవా Rồi, khi đó bác liều này, quả gì? मोला पोखरी नहीं ये लास्ट इतना भाटी जो नहीं ये बड़ा लास्ट काट दो ना आगो बाहर कर दो पोड़ी पकड़े थोड़ी ए जित बरा बुझिया ताकू चिन्नी छी भाई चलची रेडी तो ऑलरेडी 200 पीस खाइबा लोक सकाळु 9 गाधेके आसीथिले हाँ हाँ ଆମର ବସେଇଲା ଥିଲି ତ ତାଙ୍କ ଘରୁ ଖାଉଥିଲୁ ମୁଁ ତତେ କହିଲି ଏମିତି କରେ ସେମିତି କରିବି କିଛି କହିବେ ଆପଣ ଭଲ ଲାଗୁଛି ସକାଳୁ କୋରେକ୍ସ ପିଇକି ଶୋଇଥିଲେ ମେଡିକାଲ ଠେଇ ଖାଲି ତାର କରୁଛୁ ସମସ୍ତଙ୍କର କରୁନୁ କରିକି ଆସିଲିଣି ଦେଢ଼ ଘଣ୍ଟା ଘରେ ସେପଟେ याटे आसीने आम बरयात्रे जाइछु कि କେତେ ଖାଉଛି ସେ ମାନେ नहीं तम्मे तीन का एडिट है कि चित्ता। आड़े को मिसी पीब हाँ रेडी ଚାରିଟା ନା ପାଞ୍ଚଟା ବ୍ୟାଚ୍ ପିସ୍ ହଉଛି ସମସ୍ତେ ସେ ପ୍ରୋଟେକ୍ସନ ଦେଇକି ଲାଷ୍ଟ କୁ ଟିକେ ବୁଝିଲି ସତ କଥା କି ନାହିଁ बिजु बाबू को बाकी दियो बिजु बाबू बिजु बाबू पैकटा दि जाऊ बिजु बाबू को पैकटा दि गला बागे टे पियंतु यो मेन लोक
ପକୋଡ଼ା ଛାଣିକି ଯିଏ ବର୍ତ୍ତମାନ 100 କୋଟି ଟଙ୍କା ଉଦ୍ଧାର କରିଛନ୍ତି। ଇଏ ହଉଛନ୍ତି ଏଇଟା ବର୍ତ୍ତମାନ ଆମର ଜୟ ବାବୁଙ୍କର ତରଫରୁ ମିଳୁଛି ଆମେ ଆଶା କରିବୁ କି ଆଗକୁ ବି ମିଳିବ। ଇଏ ହଉଛନ୍ତି ଆମର 30ଟା ଉଠେଇ ଦେଇছে ପକୋଡ଼ା। ପକୋଡ଼ା 60 ପିସ୍ ଖାଇଥିବା ଲୋକ ପିଇବେ ପିଇବେ ପିଇବେ। ଆରେ ସରି ଯିବା ସେଇଠି ଏଟା ରଖିଛି ଦେଲା ବେଳକୁ ପିଇବି ଏଇଥିରୁ ଲାଷ୍ଟ। ଜିତୁ ବାବୁ କଣ୍ଟାକ୍ଟ ଭାଇ ତା ନମ୍ବର ରଖିନୁ। या हे मोनालिसा वीडियो हेते ओइटा करछि एडा जय शिव एड्रे मत पीला अरे एटा मु देखुदिली मिठा আছে নাই मिठा আছে নাই देखला अबे एटा चॉकलेट मस्त लागियो अरे देखुदिली मिठा আছে लुने मामा उंटवा मामा और पड़ो कर उंटवा मामा उंटवा जाउनु फोटो उठेगु रे फोटो समधिकर उठेगु जा बस आ को रहला हाथी दो ये ए राको आ को तोर तो तोर कौन काली फोटो भात रेडी अछि मत रे दे रे पन्नेटे ଭଲ କ୍ଷୀର ପକେଇଲେ ହଉ ନାଇଁ ପକାଜି ହିନ୍ଦୁ ଭଲ ତ ଭଲ ଏମିତି ଚିକେନ ଦେଇ ଦିଅ आगे तांगर कोन के कोन ना आपण खाइयागु नै दिबे ना खाइबा ना ना नहीं जान आयन ना ना नहीं पैसा दो ना बाद हाँ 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 हो अरे इडी यार सब कुकुरा दो कुन्नी जगह ना आइसटा पास्ता होइछ ना बोलो ना बोलो अछि लास्ट लास्ट बढ़िया लागछ ना सबुठ भल अछि काटले बड़ा କ୍ଷୀର ପକେଇଲେ ହଉ ନାଇଁ ପକାଜି ହିନ୍ଦୁ ଭଲ ତ ଭଲ ଏମିତି ଚିକେନ ଦେଇ ଦିଅ मस्त है अब ठीक है बाबू ठीक अछि आगे तांगर कोन के कोन ना आपण खाइयागु नै दिबे ना खाइबा ना ना नहीं जान आयन
ନା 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 ପଇସା ଦବ ନା ବାଦ ହଁ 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 ହଉ ଏଇଠି ଆର ସବୁ କୁକୁର କୁନି ଜାଗା ନା ଆଇସ୍ଟା ପାସ୍ତା ହେଇଛି ନା ଭଲ ନୁହେଁ ଭଲ ଅଛି ରାଇସ୍ଟା ବଢ଼ିଆ ଲାଗୁଛି ନା ସବୁଠୁ ଭଲ ଅଛି। କାଟିଲା ଭଲ ଅଛି କ୍ଷୀର ପକେଇଲେ ନାଇଁ ପକାଛି କିନ୍ତୁ ଭଲ ଲାଗୁଛି ତ ଭଲ ଲାଗୁଛି ଏମିତି ଚିକେନ ଦେଇଦେବ ମସ୍ତ ହେଇଛି। ଆଉ ଠିକ୍ ଅଛି ସବୁ ଠିକ୍ ଅଛି। ଆଜ୍ଞା ତାଙ୍କର କ'ଣ କେତେ କମ୍ ମାନେ ଆପଣ ଖାଇବାକୁ ନେଇଯିବେ ନା ଖାଇବା ନା ନା ନେଇଯାଆନ୍ତୁ ନେଇଯାଆନ୍ତୁ ନା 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 ପଇସା ଦବ ନା ବାଦ ହଁ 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 ହଉ ଏଇଠି ଆର ସବୁ କୁକୁର କୁନି ଜାଗା ନା ଆଇସ୍ଟା ପାସ୍ତା ହେଇଛି ନା ଭଲ ନୁହେଁ ଭଲ ଅଛି ରାଇସ୍ଟା ବଢ଼ିଆ ଲାଗୁଛି ନା ସବୁଠୁ ଭଲ ଅଛି। ଏତେ ସମୟ ପୋଷ୍ଟ ଏବେ ତୋର ଅନ୍ କରିନେ ବହୁତ ଫ୍ରିଜ